ሰዳይት ነባ ኤሪትራዊት፣ ኤሪትራዊት እባ ኤሪትራዊት ሰዳይት ነባ። ከዚመልኪ ብድምፀይ ብስምኪ እንዶ ክጅምር። መርሐበ ብኩም ወደለ ዲብ ህሌኩም ቃድረት ሰላመትና ትብጽሐኩም ሓይሳም ወሓይሳት መተቅብለትና። ዲብለ ናይ ዮም በርናምጅና ጋሸይት ግትሀለ ግናቱ ሻዕረት ሙናድለት ከዲጃ መሐመድ ዐሊ ምስለ ለእንወድዩ በርናምጅ ግልትሌቱ። ከእስክ ደንጎበ በርናምጅና ምስልነ ግትሀሉ ወግትታብዑነ ሰእየቼ ዐባይታ። ከዲጃ መሐመድ ዐሊ ዲብ እለ አካን ግለ ሀብኪኒተ ፉርሰት እብ ስሜቼ ወእብ ስሜት ኩሎም መተቅብለት ግል ሐምደኪ እፈቴ። ወእንደ ደገምኮ ህዬ ሐምደኪ ዲብ ቅሩብ ወክድ ቱ ለትላኬኮኪ ከዲጃ። ዮም ዲብ አሽዓርኪ ቱ እግል ንህደግ፣ ላኪን ቀደሚሁ አወል ሱኣል እዱሊት ለህሌኮ፣ ዶር አዋልድ አንስ ዲብ ንዳል ከፎ ሸርሕ እዩ፣ ወሐር ህዬ ዲብ አሽዓርኪ ቱ እግል ንህደግ። እኪ ምን ልብ ኢትበዴ። ሽዕብዬ ሽዕብ ጸዕዳ ሽዕብ ምን እብለኪ፣ ምን ርሕምኪ ትወለድኮ ዐቤኪኒ ዲብ ነሐርኪ። ሐሊብኪ ሰቴኮ ወበልዐኮ ክሳርኪ፣ ግረህ ባቅል ኸወል ወዴ ሸዌትኪ። ላባ ወማይ ኡሌ ክልኦት መሓዛትኪ፣ እፈቴኪ ሽዕብዬ ብሩሽ ሸማላትኪ። መንሸብ ዶል እደሬ ድጌ ሓድር እንቲ፣ እብ ሐሊብ ወእክል ትከበቲ ጋሻይኪ። እንቲ ሽዕብ በዳላ ኢረኤኮ ከምሰልኪ። እኪ ምን ልብ ኢትበዴ። ሽክረን ፋጥናዬ፣ አነ ምን ለዐል ኩሉ አዜ እሊ በርናምጅ እሊ ለሀብኩኒ ወእሊ ፍርሰት እሊ ለሀብኩኒ ሰልፍ እግልኩም ሐምድ ወሐሬ ህዬ እሊ ሰኣል እሊ ሰአልኪኒ መረ ሰኣል ሰኒቱ። ወለት አንስ ለሐልፈቶ መርሐለት፣ ንዳል ወለት አንስ እብ ቀሊል ለልሸረሕ ኢኮኒ። አናመ ህዬ እበ ቀድረቼ ንዳል አዋልድ አንሳት እግል ልሽረሕ ገኦኮ ምን ገብእ፣ አዋልድ አንሳት ሰልፍ ክልኤ ንዳል ናደለየ አዋልድ አንሳት። አዋልድ አንሳት እብላ እግል እስትዕማር ሕርየት ኤረትርያ ናደለያ፣ ወእብላ ህዬኒ እግል መጅተመዕ አቅጣዒ እግል አዋልድ አንሳት እክል አይ ዶር ከም ተልሀ ዲበን፣ እክል አይ ግራ በልሰን ለዐላ ምን ጽልመት እግል ፍገራ ለወዳያሁ ንዳል ቱ። አዘ ወለት አንስ አና ርእያ ዲብ ህሌኮ፣ ሐተ ንዳል ኢኮን ናደለት ፋጥና፣ ክልኤ ንዳል ቱ ናደለት። እብላ ምን ቤት ኢትፍገሪ፣ ኢትእተይ፣ ሐን እናስ ግብኢ፣ በክትኪ እግል እናስ ወአጀኒት ዐበዮት ትትበህል ለዐለት፣ እክል አይ ከም ሸቄት። ወለት አንስ ለሸቅዮ ንዳላ ዲብ ንዳል ፈረረት፣ ሕርያታ ምንታ ወለት አንስ ለአመርዴታ። ወእሊ ህዬኒ አነ ምን ለዐል ኩሉ እግል ሐሙደ ለሐዜ ተንዚም ጀብሀት ሸዐብየት ሰውረት ኤረትርያ። እሊ ተንዚም እሊ በክት እሊ ለሀበተና እግል ንናድል በክት ለሀበተና ጀብሀት ሸዐብየት ታ። ጀብሀት ሸዐብየት ህዬኒ ዶር አዋልድ አንሳት ወለት አንስ ሰር ሸዐብ ኤረትርያ ተ ሰበት ቴለት አካን ሰበት ገበይ ፈትሐት እግልና እግል ንናድል ምሉእ ቀድረት ብነ ሕነ፣ ምሉእ ሒለት ብነ። አዋልድ አንሳት ምን ኢወድያ፣ ምን ኢሸቅያ፣ እብላ ካፈሓ እግል አባየን፣ እብላ እግል ሕርየተን፣ እብላ እግል መንበረተን። አዋልድ አንሳት ብዙሕ ንዳል ናደለያ፣ እብ ቀሊል ለልሸረሕ ኢኮኒ። ወምን ኩሉ ለሐሙደ አነ እሊ በክት እሊ ለሀቤና ምን ቤት እግል ንፍገር፣ ወለት አንስ ምንታ እግል ነትአምር፣ እት ኩለ አድንያ ሕና አዋልድ አንሳት ኤረትርያ ቀሊል ሽቅል ከም ኢንሸቄ ምን ከም ሕና ለአትአመርና እቡ ገበይ ፍርሰት ወአካን ወገበይ ለከሰት እግልና ጀብሀት ሸዐብየት ታ። እግል ኢበል እቀድር እግል ጀብሀት ሸዐብየት ሐምድ አነ እሊ ዱር እሊ ለሀበተና። ግሩም ክጃዘ ዲብ አሽዓርኪ ወዲብ ሽቁልኪ ቱ እግል ንምጸእ ዓመተን፣ አሽዓር እብ ከፎ ቱ ለአስተብዴኪሁ ወሚ ዶል ቱ ለአንበትኪሁ? አነ አዜ እለ አሽዓር እሊ ምን ኩሉ ለደረጀት ለበጽሐኮ እቡ፣ ከምሰል ለአብለኪ ለጸንሐኮ፣ ሕና ዲብ ባካትና ምን ሰልፍና ምስል ጀማሂር፣ ምስል ቀይሕ ዕንባባ ንዙማም ሰበት ዐልና፣ እትሊ ዱር እሊ አሳስየን አዋልድ አንሳት እግል ነአስስ ሰበት ሐዜና፣ እግል አወላይ ሙዕተመር አዋልድ አንሳት ሊዐለት ወለት አንስ እግል ነምጽእ ለወደዩ በርናምጅ ጀብሀት ሸዕብየት እስክ ሳሕል ጌስና ወወለት አንስ አመርና። ዲብ እሊ ገይስ ዲብ ህለኮ አነ ብዙሕ አዳም አመርኮ ቀደሚሃ ሐቴ ይአምርኒ፣ ታመት ይአናኒ፣ ለአምሮ አለብየኒ። እሊ ዱር እሊ እግል ሙዕተመር እንዴ እቤ ምን ዐድ ከም በገስኮ፣ እትሊ ሙዕተመር ከረ አፍዐበት ከረ እምዬ ዜነብ እንረክብ። ከረ እምዬ ዜነብ ያሲን፣ ሽሂደት እምዬ ዜነብ ያሲን፣ አዜ እግለን እንረክብ ብዙሓት ዐለያ አዋልድ፣ አፍዐበት ከረ መርየም ሐመድ፣ መርየም ሳልሕ፣ ብዙሓት ዐለያ ውብላ ፈረዙላ፣ ክልኢትና ዲብ ዒን እንደ ተአካብና፣ ከአፍዐበት ዲብ ገብገብ ከም ተአካብና፣ እምዬ ዜነብ እረክብ። እምዬ ዜነብ ዐባይ ሻዕረት ወለት አንስ ትግሬ ታ። እብ ቆምየቼ ትሽዕር ዐለት ውብ ህግያዬ። አዜ አና ለአሳስየን ሰልፍዬ ሽዕር ለሰምዐኮ በስ ምን እምዬ ዜነብ ቱ። ቀደመ አነ ሽዕር ስሙ ከማን ይአምር ይዐልኮኒ። አዜ እምዬ ዜነብ እሊ ኩሉ ወዴናሁ ምዕተመር፣ እጅትማዓት፣ ዶል ድፋዓት ትጥውር ሰውረት እንርኤ፣ ህታ ለጌሰት ዲበ አካን ህግያሃ እብ ሽዕር ሸርሖ። አነ ህዬኒ እገንሐ ዐልኮ፣ ምስላ ብላያ እንደ ጸበጥኮሃ፣ ከም ንኢሽ ወለታ ምንመ ፍንቲት ይአናኒ። ለአሽዓር እዘ ህተ ትሽዕር ዲብ ህሌት፣ ሰልፍ ልፍሀመኒ ዐላኒ፣ ለአሲዳህ ምን ትብል ህሌት እብል ዐልኮ። አክል ለአሽዓራ እከትብ ይአናኒ፣ ቀሪእ ይአናኒ፣ አምረት ይአናኒ፣ ለአሽዓራ እበ ልብዬ እንደ ሐፈዝኮሆ፣ እንደ ተልሀ ሐፈዝኮሆ፣ እምበ ሐዲስ እግላ አደግሞ ዐልኮ። እምዬ ዜነብ ትቢለ ለዐልከ አሽዓር እግል እድገሞ እግልክ እንደ እብል እንደ ኢልትአመረኒ፣ እተ ሻምነ ሽዕር አቴኮ። እተ ሻምነ ሽዕር አቴኮ ወብዙሕ እግል አሽዓር ባካት ሰነት ወገለ ገብእ አሽዓራ እንደ እደግም እግል ሐፍለት ዐጀ ክም አቅበልኮ፣ ለናየ አሽዓር እንደ ሽዕር እቡ ገይስ ዐልኮ። ሐቆሃ ህዬኒ ናየ አሽዓር ሌጠ እንዴ ገብእ ኖሼ እተ ሻም ሽዕር ሰበት አቴኮ፣ ለሽዕር ናየ እንዴ ደገምኮ እገይስ ለዐልኮ፣ ናየ ሽዕር አንበትኮ ወሻም ሽዕር እተ አቴኮ። ወአይ ሻዕር ደስ ልብለኒ፣ አይ ሻዕር ደስ ልብለኒ። ወከላስ አነ እግል ሽዓር እንዴ እቤ ዮም ኖሼ እንዴ ሸዓርኮ፣ እተ ሻም ናይ ሽዕር አቴኮ፣ ሻዕረት እግል እግባእ ቀደርኮ። እምነ ኩርናዕ ስልጣነ ካድር ሃገረይ፣ ኣብ ዘለና ሀሊና ቀላጽምና ብሓባር ይውፈራለይ። ሰላም ሒዝክን የዕዋፍ ዘምራለይ፣ ብፍቅርን ስኒትን ካድራት ዓንብቡለይ። መዝሙርና ኤርትራ ሓድነት ምሕዘለይ፣ ካድር ንጉስ ቀለም ኣርሓ ናይ ትማሊ፣ ኮምባስ ሃገረይ መኣዝን ሓባሪ፣ መስመርና ድርዕና። ኣና ንሃገረይ ዝብል ወለዶ ጽንዓት ካድርና፣ ብፍቅርን ሃገራውነትን ትጮንጊዕ ልብና። መህደሪና መህደር ጀጋኑና፣ ሕድሮም ተሰኪምና ክንሰርሕ ዝሓለፉ ካድራት ስዉኣትና፣ ምእንቲ ሃገር ክንሰርሕ መከቴና ክንሕይል ድሉዋት ኢና፣ ድሉዋት ኢና። መስመርና ድርዕና። ግሩም ሰኣል ፋጥናዬ። አነ እሊ ሽዕር እሊ፣ አደሓ አው ህዬ ካልእ ዱር እግል እሽዐር አነ ዛቱ ሻም ናይ ምን ብዬ፣ ሻም ናይ ወጠን ሰበት ብዬ፣ ሐቆ ዒድ ሕርየት፣ አምዕል አዋልድ አንሳት፣ ዒድ አዋልድ አንሳት፣ አምዕል ሸሃዳ፣ እትሊ ሸዓሪ ሸዓሪ መጸኒ። እግልሚ፣ ለሀሩር ሀላ ዲብዬ፣ ለንዳል ለሐለፍኮሆ፣ ኩሉ እብ ሽዕር እግል እሽርሖ ቀድር። ለጅኑድ መልህቼ ምስልዬ ለዐለው፣ ሸሃዳ ለሐደግኮሆም፣ አዋልድ ምስልዬ ለዐላ ዲብ መጦርዬ እንደ ናድላ፣ ጻሕ እንደ ቤለያ እንደ ወድቀያ ዲብ ሐን ሳትሮታት፣ ሸሃዳ ለሐደግኮሀን ሸዓሪ መጸኒ። ምዶል መጸኒ። ዒድ ሕርየት፣ ሸሃዳ፣ አምዕል ሸሃዳ፣ 8 ማርስ አዋልድ አንሳት፣ አዋልድ አንሳት ለሐልፋይሁ መርሐለት፣ ኩሉ እብ ዐመል ረኤኮሆ፣ ምስለን ዲብ በሐር ናይ ሰውረ ሐንበስኮ ከመጸኮ፣ እግል እሽዐር ደስ ልብለኒ። እሊ ሽዕር እሊ አነ ምዶል እሽዕሮ መስለኪ፣ አርእስ ሐረ አወል። ለአርእስ እንደ ሐሬኮ፣ እሚት ለአርእስ ለእግል እጽበጥ ልብል ዲብዬ፣ ለሽዕርዬ ምሰሕ አጀኒቼ እንደ አሳከብኮ፣ ዱር ወቅት የለብዬን ብዕድ ዱር። እግል ትሽዓሪ እግል ለልሽ ሐሰብክ ከማን ለይጸብጥ እቱ ተአደሓ ኬን ወእንሰር ትብሊ እብላ ምስለ ጉጅሌታቼ አነ ናይ ጨንፈር አና እብላ ምስል አሽቃልዬ እብላ ምስል አጀኒቼ እብላ ምስል መጅተማዕ፣ ምስል ኩሉ መጅተማዕ እግል እግባእ እግል እትሓበር ሐዜ። አደሓ ዱር አለብዬኒ። ላሊ ዶል ለአጀኒቼ እንደ አዳረርኮ ዐድ ክሉ ዶል ሰክብ አና ለቤት እንደ ዳበአኮ ወሉቼ እንደ ወለዐኮ ምን ቀደም ሰዓት 3 ሐታ ሐቶ ዶል ሰዓት 4 ገብእ ዲብዬ ለሽዕርዬ አተምሞ። እሊ ሽዕር እሊ እግል እሽዓሮት ዮም አነ ናይ 8 ማርስ እግል እሽዓርት ዮም አነ ናይ ዒድ ሕርየት እግል እሽዓርት ቤልኮ ምን ገብእ ላሊ ትሽዕሮ አነ። ላሊ ክሉ አዳም ከም ሰክባ እሽዕሮ ወስካብ ይሐዘ ለዶል ህይ። እምበል ለሽዕርዬ ስካብ ይሐዜኒ። ሽዕር ሌጠ ሐዘ ለዶል ለሃ። ዲብ ላሊት ልሽዕሮ። መዓሚተ ወዛህራ መፍገር ገሊል ምዕዳዩ እምነ ዐልካ ወቡና ግሩም መካሪቱ። ሕርያትና ግንሕዜ ንዳል ረዪም ዋሌና፣ እምበል ስካብ ወዕርፍ ዲብ ሕሩባት አቴና፣ ሳሕል እማ ተሓዩት ዲብ ነሐርከ ዐቤና። ናቀልናሁ ምን ቅርዱም መስተዕምራይ አባይና፣ ዐውቴና እላታ ባንዴራትና ሸቀልና። አዘ ፋጥናዬ ዲብ እሊ ሚ ተ መስለኪ፣ እክል ዶል አነ ሽዕር እንደ ሸዐርኮሆ እግለ አምራም እሊ ሽዕር እሊ ሸዐረት ህሌኮ ወእንቱም ህዬኒ ከፎ ትርእይዎ እንደ ቤልኮ አገይስ። እዛ ሐቴ እግር አነ መ አምስ ሰምዐኮ ዲብ ዒድ ሸሀዳ ዲብ አካን ሸሀዳ ናይ ግንዳዕ ዲቡ እግል ሕለፍቱ ሰምዐኮ። አዜ እላ ከም ሰምዐኮ ህዬኒ፣ እላ እግል ምን እግል እስአል ብዬ እንደ ቤልኮ፣ እንደ ሐመድኮሆ ለይሐልፍ፣ ቀይ ሽብር። ቀይ ሽብር ጌስኮ ዲብ ዋልታ፣ ቀይ ሽብር አነ ልሽዕር እትሌኮ ወእንካ ዲብ ፍላሽ እንደ መልአኮ ስማዕ እግልዬ። ወልሽዕርዬ ህዬኒ እታ ናይ ምዕል ሸሀዳ ሐቆ ግንዳዕ ለሐልፍ ገብአ፣ እብ ገበይ ናይ ዴሽና ወእብ ገበይኩም እግል ተአሻርኩኒ ቤልኮ እግል ቀይ ሽብር። ቀይ ሽብር አብሽርኪ ቤሌኒ። አዜ ቤሌኒ ኢሳቅ ህላ ዲብ ኢሳቅ ሽሂድ ኢሳቅ። አዜ ዲብ ኢሳቅ እንደ ጌስኪ፣ ኢሳቅ ግሩም ትግረ ለአምር ኩሉ ወዴ፣ አዜ ዲብ ኢሳቅ እንደ ጌስኪ እሊ ሽዕር ክልኢትኩም ምስል ረአይዎ። ውታያ መረሐኪ ሄኒ አስእሊኒ ልብለኒ ቀይ ሽብር በህለቱ። አዜ ጌስኮ ዲብ ኢሳቅ ክም መጽአኮ፣ ኢሳቅ ዲብ ላፕቶፕ ኢሳቅ መራ ግሩም ከበቴኒ። ለሽዕርዮ ዛቱ ምንዬ ወኬን እግል ከፎ ከም መስል እግል ልሽርሖ ቀድራ ወመራ ፈተዩ። ወአዜ ሚ እግል ኢደ እግልኪ ልብለኒ። አነ እሊ ሽዕር እሊ እግል እሻርክ እቡ ሐዘ፣ አምዕል ሸሀዳ ላዝም እግል እሻርክ እቡ ሐዘ ሌኮ። ወእብ ገበይ ኩልኩም ለአምራም እግል ሕለፍ ሐዘ ሌኮ። ክም እቤሎ፣ ህቱ ህዬኒ አብሽርኪ እሊ ሽዕር እሊ አካን እግል አብጽሖ ቱ ቤሌኒ። ወእሸ ነስአዩ ዲብ ከራ ሐመድ ስዒድ ዕስማን፣ መሐመድ ዕስማን፣ ሰለሙን ድራር፣ ዲብ እለ አካን መሕበር ሙዚቀኛታት ናይና ዲባ እንደ ገብአው እሊ ሽዕር ሰምዐዎ። ወከዲጃ ቤሌነ፣ አዜ ሐመድ ስዒድ ዕስማን ለኢትረስዓ፣ ሐመድ ስዒድ ኦሮት ምና ለሐምዶም እት መጦርየ ለበጥር ተ ሐመድ ስዒድ ዕስማን። አዜ ምን ልብለኒ፣ ከዲጃ ለሽዕርኪ ሓልፍ ሰበት ህላ፣ አነ ሓልፋ ሚ ሓልፋ ይአምረት ይዐልኮኒ፣ ሓልፍ ሰበት ህላ፣ ኩላ ላኮሚተ ሰበት ርኤቶ፣ ናይ ሽምዓ ሰልፊ ናይ ሽምዓ ዲቡ እግል ልቅረብ ቱ፣ ወእንተ አዜ ሰልፍ ግትላመድዮ ዲቡ ሕለፊ ወምሰ ምጽእ ዲቡ እንደ ቤለ ሐመድ ስዒድ ዕስማን ከም ደወላ ዲብዮ መረ ፈርሐኮ፣ መረ ፈርሐኮ። እግልሚ እተ አምዕል ሸሀዳ እግል እሽዓር ሐዜኮ፣ እግል እሽዓር እግሎም ሐዜኮ ሸሀዳና ሽዕር ኢኮን ብዕድ ምን የለ ተሐዘ ምን ለሀለ እግል ኢዶም፣ እግል ኢደ እሎም ሐዘ ሸሀዳና። አዜ ለሽዕርዮ ከም ሐልፋ መረ ፈርሐኮ። ወሽዕርዮ ህያኒ ዲብ አምዕል ሸሀዳ እተ ናይ ሰልፊ ሽምዓ ሐልፋ እግልዬ። እምን እብሎም ፋርሳም መልህያምዬ ወእብሎም ለሽዕር ሚ ከምቱ እንደ ረአው፣ ምን ብዙሓም አሽዓር እንደ ሓልፈው እግልዬ፣ እላ ለወደው እግልዬ መረ ሐምዶም ወሽዕርዬ አቅረብኮ እግል ኢበል ሐዜ። ፋርሐት ዲብ አና። አዜ አነ ሰልፍ ሰልፍ ከማ ለቤልኮ ኪታ፣ ለሽዕርዬ ክል ዶል ዲብ ወጠን ቱ። አዜ አነ ሽዕር ዲብ ህሌኮ፣ እበ ሀርውር ናይ ጅወቼ ቱ። በስ እግል እሽዓር ሌጠ ሐዜ። ለዶል አዘክሮ አዳም አልቤኒ። እግል ምን እግል እዘክር እቀድር አና? እግል ርሕዬ። እግል ርሕዬ። ደማነት ናይ ርሕዬ። ክልኤ እግል ርሕዬ፣ ክልኤ ደማነት ብዬ እንደ ቤልኮ፣ አነ ለሽዕር እሽዕሮ። ወእንደ ሽዓርኮሆ ተሐሬ ግንሕዎ እግልዬ። ምእሊ ሽዕረት ሌኮ ክፎ መስል እንደ ቤልኮ፣ ዲባ መልህያምዬ ለቀርቦ በህለቱ። ዲኮን አነ ልሽዕር ሰዴነ አለቡኒ። አነ ኖሽየት ልሽዕር፣ ኖሽየት ልሽዕር አነ። ባንዴረት ምን እደ አባይ ደም ፈግር፣ ደም ማያቱ እቡ ትበቅል፣ ወደም ሻሻቱ ዲብ ሐንቴሁ በጥር፣ አስተሸደው ፍራስ ጀላብ ምድር፣ ፋሉል ወጣይራት ለገሮቦም መንክል፣ ዐውል ቃሊ ደፍዐና እግል ልትሐረር ምድር። ባንዴረት ምን እደ አባይ እብ ደም ፈግር። መጸናኪ ግንዳዕ ደብር መቃዕ ነጋሪት፣ እተ ረእስኪ ሸደሐው አስተሸደው መናቢት፣ ፈረስ ሰገ ማይ ጭቃ ለግዮሙ ገልበባ ገበይ መለዋሊት፣ ህጅኮም ወሰሓቆም ፋቀድክዎም መሳኒት። ባንዴረት ምን እደ አባይ እብ ደም ፈግር። ታኬተካ ወየልዳይት እግል ልዒር ውላዳ፣ ወትጸበረት በዐል ሻምካ እግል ትሕቀፍ ጅናካ፣ ደዓት ወደ ዐለት እት ክል ፈርስ ሰላታ፣ ወእንተ ህየ ፋርስ ምስል ሸሀዳ ገሜካ፣ የሐዜካሁ እግል ኩሉ አቅብር ግንዳዕ ሐሬካ። ባንዴረት ምን እደ አባይ እብ ደም ፈግር። አዜ ፋጥናዬ አዳም ሚ ተሐተ ለህሌት መስለኪ? ሕና ወላ ዲበ ንዳልና እላ በስ ግንትዓወት ንበገስ። በስ ሕና ግንትዓወት ከመ ሕናቱ። ሐት አካን ሕሩባት እንገይስ ድሌና እታ ገሌ ክና ግል ጽንሐናቱ፣ አባይ እብላ ግል ክረፈናቱ፣ ወሕና ሒለት አለብና እብል እላ ምን ገብእ ክፎ እንገብእ ህላሚ ሕናኒ። ሕና ንበገስ ድሌና ክል ዶል ግንትዓወት ከምሰልቱ በስ ንበገስ። ለነሐስባ ሐት ተዓወታ። አዜ አዳም ሐቆ ግልትዓወት እንደ ቤላ፣ እቀድሮ ሐቆ ቤላ፣ ኩሉ አነ ኖሼ እግል ኢደዮ ቱ ደማነት ነፍስ ሐቆ ብዲቡ፣ ኩሉ እግል ኢደዮ ቀድር። እግል ኢደ ለቤላ እግል ኢደ ቀድር። እግል እሽቀ ለቤላ እግል ልሽቀ ቀድር። ሌሃ እብ ናያ ገበይ ጸብጣ። አጀኒቼ እብ ናዩ ገበይ ጸብጦ። እሊ ትቢለ ለዐልኪ፣ አዜመ ሕነ ዲብ አካናትና፣ ዲብ ናይና ምምሕዳራትና ልንሸቅዮ ዲባ ናይና እዳሮታት፣ ጉጅሌታት ብና። አነ እዘ ናይ ጨንፈረ አና፣ ምስል ጉጅሌታቼ እጅትማዓት እግል ኢደ ሐዜ ለልትሀየበኒ፣ እባ ግንባርና ህዬ እሊ ወእሊ ውደው ቤላውና ምን ገብእ ሕናመ አስኩ እንገይስ። እግልሚ ቀደሙ አለብናኒ። ቀደም ዐድና፣ ቀደም አርደትና፣ ቀደም ወጠንና ለገይስ ወለ ሐቴ አለቡኒ። እሊ ኩሉ ግራሁ ቱ። አነ እግል ናየ እሽቀ ገእኮ ምንጌ አጀኒቼ እግል ዓቤ፣ ግርሀየ እግል ኢዴ፣ ቤቼ እግል ኢዴ፣ ነፍሼ እግል እርፈዕ ገእኮ ምን ገብእ ሰልፍ ወጠን እግል ሀለ ብዲቡ። አዜ ወጠንዬ ለቤሌኒተ ኩሉ ሐድጉ አነ አስክ እገይስ። ብዕድ አሽቃል ልቡለ እት ቀደሙ ኢልትርኤኒኒ። እግልሚ ዮም ተዓብኮ፣ ዮም በዲር ናድል ዐልኮ ወእዜ ህዬ እንደ ዐበ ጌስኮ አነ፣ ናይሽ አጀኒት ሊደው እሊ ገሌ ይእብን በብየ ቀድረት እግል ኢደ ብዲቤ። እግልሚ መስተቅበል ሰኒ እግል ልግበእ ሀላ እግልዬ። ከማ በዲር ለሐለፍኮሀ መርሐለት ንዳል፣ አዜ ከማን ዲብ ንዳል ትኳል ህሌና። እሊ ንዳል እሊ ህዬ እግል ነዋስሎ ብዲብና። ጀብሀት ሸዕብየት እስክ እስትሽሃድ ግትሽቀ ብዲብካ። እስክ ዮም እሎም ኩሎም ርፋቅና እስክ ካላም ዕለ ለአስተሽህዶ ዲባቱ፣ እሽቅል ዲብ እንቶም ቶም ለአስተሽህዶ እንተ ሸቁ። አዜ እሊ ረአይ እሊ ሰበት ብዬ አነ እግል እትዓወት ከም ተአምር ወዐውተ ሌጠ ሐስብ እላተ ሒለት ለተወዴኒ እግል ኢበል ሐዜ በህለት ፈእነይ። ወላሂ ፈእነ ሕቼ አነ ሻምዬ ወጠን ቱ። ሻምዬ ወጠን ቱ። ወላ ሐቴ ሽዕር ብዬ ሰልፍ ፈታዬ ሳሕል እንታ ትብል። ቀዳምካ ፈታዬ አለብዬኒ ሳሕል እንታ ቱ ሰልፍ ፈታዬ በህለቼ ቱ። አዜመ ህዬነ አነ ለሻምዬ ሰልፍ ሻምዬ ሰበት ወጠን ገአ፣ እበ ንእሸትቼ አነ ዲብ ወጠን ሰበት ቀነጽኮ ወምስል ንዳል ሰበት ዐቤኮ፣ እክል ዶል ለሻምዬ እሸ ህለው ሻምዬ፣ ሰብ ሻምዬ ወእሸ ህለው መሳኒቼ እተ ሐደግክዎም አነ። ዲብ ሳትሮታት ናይ ጀብሀት ግንዳዕ ለሐደግኮሆም ዐደድ ለአለቦም መሳኒቼ፣ መልሂቼ ሰብ ሻምዬ እግሎም ሌጠ አፋቅድ አዜ አነ። አዜ ሽዕር ሽዕር ዲብ ህሌኮ እግል ሻም ልቡላ ሻምዬት እሊ። ለዐቤት ሻምታ አዘላ። ሻም ወጠን ለዐቤት ሻምታ። ሻም ዐድ ለዐበያ ሻምቱ። አዜ እግሉ ግትሽዓር አሐሰን ለልብል ረአይ ብዬ፣ ኩሉ ምን ተሐት ውት ልርእዮ። ሻም ወጠን ሌጠ ብዬ አነ። እቡት ለአሽዕር። ውቱት ለሒለቼ ወለአሽዓርዬ ለመጽእ እግልዬ። አዜ ብዕድ ሓስበት ይአነ እምበል ወጠንዬ። እሊ ህዬኒ ሰልፍ ፈታዬ ሳሕል እንታ። ሰልፍ ፈታዬ ሳሕል ቱ። ቀደም ሳሕል ፈታይ አለብዬን አነ። ሰልፍ ፈታዬ ሳሕል ቱ። ካይነት እንቲ ኢቲበል ሳሕልዬ ግንጀማዕ፣ ምንመ አረይም እግልካ ይኢትረሳዕ። ዐድ ገባይል መንባዬ ለክርንካ ትሰማዕ፣ አፍገርናካ ምን ጽልመት ከርሀባትካ ልትወላዕ። አድብር ሳሕል ሀወል ወዴ ዕጨዩ፣ እንሰክብ ወንፈዝዕ ሐና ብሩድ ዕዛሉ። መዓሚደ ወዘሀራ መፍገር ገሊል ምዕዳዩ፣ እምነ ዐልካ ወአቡና ግሩም መካሪቱ። ለልብል አሽዓር ናይ ሳሕል ብዬ ህቱመ። አወል ሻምዬ ቤልኪ። አወል ሻምዬ፣ አወል ፈታዬ ሳሕል ቱ። እሊ ህዬኒ እግል ሸዐብ ሳሕል ለወዴኮሁ ቱ እግል ኢበል ሐዜ። አነ ከማል ቤልኮኪ እግል እሽዓር እበ ምን ገብእ እሽዕር ከምሰል አነ ርሕዬ ሰበት እደምን እታመ ሽንግርባ ህዬኒ፣ ገሌ እብ ገሌ እግል እትዓወት እቀድር ለልብል ረአይ ዐለ እግልዬ። ላኪን ምን ኩሉ ዲብ እላ አዜ እግል መዝገቦ ለልብል፣ ሽንግርዋ መዝገቦ ለልብል ዲብ ተለቪዝዮን ከም ረኤኮ፣ ከረ በርነባስ ወከረ ሳሙኤል አደናይ ኩሎም ከም ረኤኮ፣ እዋይ፣ አነ እትዓወት ሚ እትዓወት? ክልኤ ክልኤ፣ አዜ ወለቼ ህሌት። ሉና፣ እግል ሐምዳ እቀድር። አዜ ለአካና መዝገቦት እተ ባካት ህታ ዲብ ኤሪቴል ሸቄ። አዜ ሚ ወዴት አዜ ህታ፣ ጌሰት ኖሳ። መረ ሰበት ብዬ ደማነት በ። እግል እትዓወት ክም እቀድር፣ እግል እሽዓር ክም እቀድር፣ ምሉእ ዲብ ረአሼ ሰበት አምነት ጌሰት ወመዝገበተኒ። መዝገበተኒ ለስምየ አወላይት ፈግረት። ለስምየ አወላይት ክም ፈግረት፣ ከላስ አነ ጌስኮ ወምስሎም ሻረኮ። ምስሎም ሻረኮ፣ ለሐቴ እበ ክቱብ ሐለፍኮ፣ ወለክልኤ ህዬኒ፣ እበ ኖሼ እንዴ ሸዓርኮ ሐለፍኮ። ወሳልስ ደረጀት በጽሐኮ፣ ዲብ ሳልሳይ በጽሐኮ። አዜ ዲበ ሳልሳይ በጽሕ ዲ ህሌኮ፣ ኮሮና ሰበት ዐላ፣ እሊ ሽንግርዋ አብጥርዎ ሰበት በሀላ፣ ሽንግርዋና እባ ኮሮናና በጥራ በህለቱ። አዜ እብል አሳቢብ እሊ ለሽንግርዋ አይዋሰላ። ዲኮኒ፣ አናዲ ሒለቼ እንደ ዐበ ገይስ ዐልኮ፣ ግሩም ደረጀት ህዬ በጽሐኮ። ወእግል እትዓወት ከምቱ ህዬኒ፣ ሰን ወአባን ለሒለቼ እንደ ትወስክ ጌሰት፣ ወለ ደማነቼ እንደ ተዐበ ጌሰት። እሊ ሽዕርዬ እግል ዓብዮት እንደ ቤልኮ፣ ምነ ሸዕራም እንደ ደርስ፣ ክሱሰን ዐብደልቃድር ብሉሕ፣ ምስልዬ ሰበት እታ ምጃጋር መጽአ፣ ከላስ ግሩም ህሌከ አብሽርክ እንደ ቤላ መዕነውየት ሀይበነ ዐለ። እታ አካና አሽዓር በህለቱ። አዜ እሊ ቡ ለጀማዐትካ ከም ፈገርካ እንታ ግሽቀ ከም ቴልካ ብዙሓም ሰድዩካ ከም ህለው እንታ ህዬኒ ለይትአምሮ ዐልካ ተአምር በህለቱ። አዜ ሒለትካ ነፍስካ ትወድየ። አስእሊና ሸላሊት ከፎ ዐለት ለሓለት፣ አምና ወለት ሽምብላይ በዐል ኤማን ወምርወት፣ ለአጀኒት ሐቅፈቶም ምን ደባባት ፈግረት፣ እንደ በክዕ ዕንታታ ለታሪኮም አስአለት፣ ወለሽዕብ በዳላ ፈራሰተ አመርዴት፣ እኪት ምን ልብ ኢትበዴ። ደባባት ለሸዐብነ ካየዳ፣ ሰውረትነ አብዴቶ ዲብ መዓሚደ ወዝሀራ፣ ጨበልቢለ ወዴቶ እብ አርወሐቱ ኢፈግራ፣ አብዴናሁ ዴሽ አባይ፣ ሆባይ ምኑ ደረራ፣ ሆባይ ምኑ ደረራ። ስከብየ ወቅሰን ታመት ህሌት ፊናካ፣ ፍራስ ውላድ ሸዐብየት አቅሰነዎ መርባትካ፣ ፍራስ ውላድ ሸዐብየት አቅሰነዎ መርባትካ። ስከብየ ወቅሰን ታመት ህሌት ፊናካ፣ አረትርያ ተሐረረት፣ ባንዴራታ ሸቅለታ፣ ባንዴራታ ሸቅለታ፣ ዳይም ዝክር ግል ሸሀዳና። አዜ አነ ሚ ወዴ፣ ትግርኛ አምረ ዐልኮን ዲብ ሰውረት አመርኮሃ። ሰውረት ከም አመርኮሃ፣ አመርኮሃ እሽዕር እባ ከማን ህሌኮ። አዜ እብ ትግርኛ ልሽዕሮ አሽዓር ገሌ ገሌ እንዴ ሐመድኮ ይሓልፍኒ እሊ ምስግና ተክላይ ዋርሳይ። ዋርሳይ ሐቆ እብ ትግርኛ ለሽዓርኮሃ አሽዓር ዋርሳይ እሽዕር ክም ህሌኮ ምን ለሀሌ እትሊ አስመረ አረክቦ፣ ህቱማ ኬንቱ፣ ሓይሊ በሐሪቱ፣ እደውል ዲቡ። ዋርሳይ አነ እሽዕር ህሌኮ እብ ትግርኛ ተአላ መጽአካ ግትር እግልዬቱ እብሎ። ዋርሳይ እክል ዶል ዲብ መጦርዬቱ እንዴ ሐመድኮ ይሓልፍኒ ምስግና ተክላይ ዲ አይ አሽዓር ምስል ህሌነ አነ ወህቱ። ወሓሪትመ ህዬ እግል ወስክ ግልኪት ናዩ ምስል ለሽዓርናሆ ህቱ እብ ትግሬ አነ እብ ትግሬ ወህቱ እብ ትግርኛ ምስል ለሸዓርናሁ ዐላ፣ እንዴ ልትቀደም ዳ ጻንሕ እላ ዲኮን፣ እግል ልቀደም ግናቱ አዜ ለሸዓርናሁ ሽዕር ብነ አነ ወዋርሳይ። አዜ ናይ ትግረ ላኪን፣ ለበዝሐ ዶል እግል ሐመድ ስዒድ ዕስማን እደውል ዲቡ። ሐመድ ስዒድ አነ ትግረ እወዴ ህሌኮ፣ ክና እብል ህሌኮ፣ ወካልእ ከማን እተ ናይ ትግርኛ እምበል ዋርሳይ፣ ዝያደ ሒለት ለህይበኒ መለስ ንጉሴ። መለስ ንጉሴ ዲብ ዝናር ጥበባት፣ ዲብ ዝናር ጥበባት ከም እሻርክ ወዴኒ፣ እለን ጽርግያ ለነትፋ እማትና ወሐዋትና እግለን ሽዕር ውደይ እንደ ቤላ፣ እንደ ላኬኒ፣ በክት እንደ ሀቤኒ፣ እግለን ሽዕር ወዴኮ። ላሊ እንደ ቀንጸያ፣ ብርድ ኢልብላ፣ ጸሓይ ኢልብላ፣ አስብሕ አዳም ቀንጽ ዲህላ፣ ኩላ እለ ዓሲመትና ነዳፍ እንደ ገብአት ለወደያሃ፣ እለን እማትና ወሐዋትና እግለንማ ህዬኒ፣ አጽሬኪና ገመነ ትብል ሽዕር ወዴኮ እለን። እሊ በክት እሊ ምን ሀቤኒ ዲብ ዝናር ጥበባት መለስ ንጉሴ፣ መለስ ንጉሴ እንዴ ሐመድክወ ይሓልፍኒ፣ ክል ዶል ዶር ሀበኒ በህለቱ። እሊቱ ልቡ ሸቄ እግል ኢበለከ ሐዘ ዐልኩ። እብ ውላዳ ተዓለለት ሕጻን ባልሐት ወወለት፣ ወእብ ነሐራ ተዓለለት አድማይ ቀጥር ወለሀበት። እብ አርዛቃ ተዓለለት ድሕረት ሀበት ወዕቅረት፣ እግል አብሪህ አፍያት አባመር ሻብብ እብ መቅረት። ሎሚ ከም ትማሊ ኤርትራውነት ዕጥቅና ብክልተ እግርና ደው ስለ ዝበልና ሰላም ሓሪምዎም ድቃስ ስኢኖም ብኣና መስመርና ድርዕና። ዓቢ እምባ ተሪር ከውሒ ጽንዓቱ ኣመስኪሩ ኤርትራዊ ናጽነት ኣምጺኡ ንዓወት መራሒ ባንዴርኡ ጨቢጡ ንቅሓት እምበር ብዝሒ ኣይኮነን ወሳኒ፣ ንቅሓት እምበር ብዝሒ ኣይኮነን ወሳኒ፣ መስመርና ድርዕና ትብል። እዚ ከኣ ናይ ትግርኛ ዘዳለኽዎ ኣለኒ። እምየ ዜነብ ክል ዶል ዲብ ልብዬታ። እግልሚ፣ ሰልፍ እታ ገባይ ከም ወለታ ወሐሬማ፣ ደረጀት ለአብጽሐተኒ፣ አሽዓራ ለድረሰተኒ፣ አሽዓራ ድረሰተኒ ንገብእ ሽዕር ልብዬ እግል እተ፣ ሻም ሽዕር ከም መጸኒ ለወዴት እምየ ዜነብ ታ። እምየ ዜነብ እላ ተስዊራታ ንኢሸት እንተ ረከብኩሃ፣ እንደ ዓብያ፣ እንደ ዓብያ እስክ እላ ረከብኩሃ። እላ ተስዊራታ ከም ረከብኩሃ ላሉ ወአምዕል እላ ምንዬ ኢፈንትያኒ እላ ተስዊረት ናያ። እምየ ዜነብ ሽሂደት፣ እምየ ዜነብ ወለት ያሲን፣ ብዙሓት አናደለት እብ ሽዕራ፣ ብዙሓት እብ ሽዕራ ሰውረት ኤረትርያ ሸዐረት፣ እት ሰውረት ኤረትርያ፣ እት ሸዐብ ኤረትርያ፣ እት አዋልድ አንሳት ክሱሰን። ምን ቤተን ፈግራ ለይዐላ እምዬ ዜነብ አሽዓራ እንደ ሰምዐያ፣ ምን ቤታ እንደ ፈግረያ ለናደለያ፣ ምን ቤታ እንደ ፈግረያ ወጠነን ለአመረያ፣ ምን አሽዓራ እንደ ሰምዐያ ደረጀት ለበጽሐያ ውሑዳት ኢኮኒ። ብዙሓት ተን፣ ክሱሰን እተን አቅሊም ናይና፣ አቅሊም ናይና አፍዐበት ጊሲ፣ ሽዕብ ምጽኢ፣ ለደዋይሕ ናይና ኩሉ እምዬ ዜነብ እንደ መጸት ወለት አንስ ምግድ ቲደ ክም ህላላ ሸርሕ ተህይብ አሽዓር ወዴ። ሕኔት ትትሃጌ እምዬ ዜነብ እብ ሽዕር ታሸርሕ እግልኪ፣ እብ ሽዕር ታተፍህመኪ። አዜ እምዬ ዜነብ መስተቅበልናታ፣ ሽሂደት እምዬ ዜነብ የስተሽሀደትን ሀሌት ምስልና። አዜ ከማን ዲብ እሊ ወዴናሁ ልሌና መጋበለት እምዬ ዜነብ እላታ ምስልና ህሌት፣ እላታ ምስልና ህሌት። ሸሀዳና ምስልና ህለው። ሸሀዳና ምንዲ እላ ደረጀት እላ አብጽሐውናቱ ክና እግል ንሽረሕ ለቀደርና፣ እትሊ ዱር እሊ ለበጽሐና፣ እት አካን ሸሀዳና ምስልና ህለው። ወዮም ህዬ እምዬ እትላ ወንድያል ህሌና መቃበለት እምዬ ዜነብ ወለት ያሲን ምስልና ህሌት ዲብ እሊ መቃበለት እሊ ዮም ምንዲ ተሀሌ ሀሌት ህዬኒ፣ ሀሌት፣ ሀሌት። እግል ኢበል ቀዴ። አዜ አሽዓራ ሰሩ እት ልብዬ ጻብጠት ዐልኮ። ወሰሩ ህዬኒ ክታብ ህላ ገድሊ ደቂ አንስትዮ ትብል። ምኑ እንደ ጌስኮ ለክታብ እክል ዶል ምስልዬ ጻብጠተ አና። እክል ዶል አሽዓራ ቀሪ። ምኑ ለአፍገርኮሆ ህላ እግልዬ፣ አዜ ግሩም እንደ ድሕድ ናየ ልግባእ ወናያ ድሕድ እንደ ወዴኮሆ፣ ዲብ 8 ማርስ በክት ረከብኮ ምን ገብእ፣ ዲብ 8 ማርስ እግል አቅርቦ ወእግል እሽዓሮ ብዙሕ መደባት እፍግርት ህሌኮ፣ እግላ መጽእ ለህሌት ዒድ አዋልድ አንሳት። አዜ እለ ሐስብ አና ወእዱሊት ህሌኮ በህለቱ፣ እብሊ ረከብኮሆ ለአሽዓራ። ገሌ ምና አሽዓር ናይ እምዬ ዜነብ እዱሊቱ ህሌኮ፣ እንቱም ሰባ ድፋዕ አና እግልኩም ሐዜ፣ ቤቼ ቤለ አለቡ እምዬ ወሕቼ፣ ፋሉል ወጣይራት ለህጁማት አቴ፣ አምዕል ሕዳይ ወናሮ ምና ልብና ኢበዴ፣ ከብድ ተሐስብ ሀሌት ወዕንታት በኬ። አና ሚ ኢዳያ ወለት አዜ፣ ካኒ ኢትዐንደቀት ወደሀብ ኢትሰርጌ፣ ምን ቤት እስክ ከደን ተሐዜ፣ ምስል አውኪር ምሔርበት ለህጁማት ተአቴ። ደንደን ሰላም ዐሌከ ፈታይ መዘ ልትቀዌ፣ ዔጻት ሰውረት ገብአከ እማነቱ ለኢከሬ፣ እላ ምንዲ ተሐልፈና ተእሪክ ብከ ወፍሬ፣ ግንሻርክ መጸና ወእብ ዕንታትና ግንርኤ። እሊ ገሌ ምን አሽዓር ናይ እምዬ ዜነብ ወለት ያሲን እዱሊቱ ለህሌኮ አሽዓር ቱ፣ ብዙሕ ህላ እግላ። አዜ አነ ክሱሰን ዲብ አዋልድ አንሳት ቆምየት ትግሬ። ዲብ ቆምየት ትግሬ፣ ዲብ ክና እንደ ፈገርካ፣ ትጥውር እንደ ኩለን አምራተን፣ ኩለን ሸዐራተን፣ ኩለን ለለዐለት ደረጃ ለባጽሓተን። አዜ መሐዘ ምነን አና እግል ልፍገራ፣ እግል ልሽዐራ። አነ ትዘከረኒ፣ ሽንግርዋ እግል ልርከቦ ወኮከብ እግል ልርከቦ ብዙሕ አቅሊማት ጌሰው እሎም ለኮሚተ ናይ ሽንግርዋ። ላኪን ሐተ ሻዕረት ወለት አንስ ትግረ እንደ መዝገበት እታ አሊሆም ኢጸንሐተኒኒ። አክር አነ ክም መጸኮ ብዙሓም ውላድ ተባዐት እንደ መዝገበው ጸንሐው። ላኪን ለወለት አንስ ሻዕረት አነ መዝግቡኒ ሽንግርዋ እግል እባደርቱ እንደ ቤለት ለፈግረት ኢረከብኮኒ። እላ ሽዋይ አሊ ትወዴኒ፣ ተአስፈኒ። እግልሚ አምራድ ዲእንተን እስክ አዜ፣ አነ ለመጅተማዕ ገሌና ለበዝሐና እንፈግር ምኑ ድሌና፣ እት ገሌ ገሌ ህዬኒ፣ ክና እንደ ፋግረያ ዲብ ረዋዲ፣ ዲብ ተለብዝዮናት፣ ዲብ ኩሉ መጋበላታት እግል ልምጽአ ሐዝየን እዘ አነ፣ ሐዝየን። አነ እመን አና እግላ ነኣይሽ፣ ሕተን አና እግላ ዐባዪ፣ እሊ እንደ ረአያ፣ አነ ሐቴ ምነን ለትወለድኮ ወምስለን ለዐቤኮ ሐዋቼ እማቼ ሰበት ገአያ፣ እግለን እንደ ቤት አነ እሊ ኩሉ መጋበለት ወዴ፣ እሊ ኩሉ አሽዓር እሊ ህዬኒ ፈጅር ህዬ ህተን እግል ልከበታሁ ምዬት አነ እሽዕር ህሌኮ። ወእንሻአላህ ህዬኒ ደረጀት በጽሐ እግልዬ፣ እግል ልምጽአ ሐዝየን ህሌኮ እግል ኢበለቀ። ሻዕረት ወለት አንስት ትግሬ ሐዘ ህሌኮ። እት ብዕድ ቆምያት ላኪን፣ ብዙሓት ህለያ ዲብ አሽዓር ሻቅያት ህለያ እግል ኢበል ሐዜ። አዘ ፋጥናዬ፣ ሕና ሰልፍ ዲብ ቀይ ሕምባባ ትብሊ፣ እትሓድ ሸባብ ትብሊ፣ እት ኩሉ ሰበት ዐና፣ እስክ ሳሕል ጌስኮ ቤልኮክ፣ እግል አወላይ ሙዕተመር አዋልድ፣ እግላ ወለት አንስ እግል ሕዛያ፣ እግል አፍግራ፣ እግል ተሀሌ እግልዬ እንደ ቤልኮ ሳሕል ከሬኮ ወሙዕተመር ወዴነ። አዋልድ አንሳት ሕቁቀን ናይ አርደት ልግባእ፣ ናይ ኩሉ ልግባእ ሕቁቃተን ወደያ። አዜ እሊ ዱር እሊ አነ ዐድ አቅበልኮ። እንደ ይናድልቱ አነ እስክ ሙዕተመር ለጌስኮ። አዜ ምኑ ከም አቅበልኮ ዲብ ዐድ፣ መልሀየ፣ አነ ወመልሀየ ለትብል አርእስ እግል ሀባ ሐዜ። አነ ወመልሀየ። እላ መልሀየቼ፣ እላ ፈታይ ዐለ እግላ፣ ፋትየት ዐለት። እሊ ፈታይ እሊ ዐዳይ ለሀይባቱኒ። ዐዳም እግል ለሀባ ሐዜ፣ ህቶም ለሐዘዎ። ሕና ለሀብናኪ ተሀደይ ዲኮን፣ ፈታየ ለትብል ወለት ኖሳ እንደ ሐሬት እማትኪ ኢወዳያሁ ወሐዋትኪ። እንቲ ኖስኪ እብል እቡ፣ እብ ናይና ወገበይና ግትጊስ እንደ ቤለው እንደ ጨቅጠዋ እታ ኢተሐዝዮ እናስ አትሀደዋ። እሊ እናስ እሊ ከም ተህዴቶ፣ መዋዳ ሒለቱ እግል ለርአ ሐዛ፣ እግልሚ ተአቢነ ዐልኪ? ኢሐዝዮ እግልሚ ትብለ ዐልኪ? እለ ወለት እላ ዲብ እዴሁ አቴተ እዜ። ናይ በዲር እቡ እግል ለአክዛ ይዐለት እግሉን፣ ላኪን እጅትማዕ አቅጣዒ እሊ ትሸቅሉ። እሊ እቡ እግል እላ ወለት እላ ዶል ተ ከዛብጣ፣ ዶል ተ ከትበኬ፣ ወመርዓትማ ከም እንታ፣ ላሉ ወአምዕል ርሓ እንዴ ተአሰነ ሐልፈቶ፣ እብ ዝባጥ፣ እብ ሄረሪት፣ እብ መርገም፣ እብ አከጃህ። እግልሚ ምን ከለ ልብዬ ከተአቢነ ዐልኪ፣ ለልብል ረአይ ሰበት ጸብጣት እሊ እናስ እሊ እግል እላ መርዓት እላ። ወአክር ህዬኒ፣ አነ ረክባ መልሄ እንዴ ትትሀዴ መልሄ ዐለት፣ ከም ተሀዴት መልሀየ ዐለት። እት ሐላወሽ ዲበ ዶል ህቱ ፈግር አነ መጽአ። አዜ አነ ሚ እብላ? አወ አነ ሳሕል ጌስኮ፣ ሙዕተመር ሻረኮ፣ ሕቁቅ አዋልድ አንሳት አመርኮ። እግልሚ እሊ ምን ክል ኢልሓይስ ዛብጠኪ? አወ ሰውረት ኢንገይስ፣ ንፍገር ምኑ እግል እሊ እናስ እሊ እብላ። ወከፎ ረኤከ አዋልድ አንሳት ርኤ፣ አዋልድ አንሳት ዲብ ነሐረን ስላሕ እንደ ጸብጠያ፣ እት ነሐረን ሸሪጥ ብሬን እንደ ወደያ፣ ዲባ ከብዳ ሰብ ተብዕን ወእንደ ገይሳ እንደ ትርእየን ከፎ ገርማ መራ ፈቴኮን ወእዘ አነ እግል እጊስ ዲበን አቀብል ህሌኮ። እትለ ዐድ እሊ ኢትሀዴ ወኢተሐጼ እግል እጊስ ሰውረት እብላ። ክታየም ትብለኒ እሞ ንጊስ ከፎ ንጊስ። አዘ እበ ሕጻጽ ሸንከት ከረላባ ወማይ ኡሌ መካይን ዐለያ ናይ ጀብሀ ሸዕብየት ሐልፋ ክለ ሰለስተን ሕውዳተን። እንደ ለሐልፋ አዜ ሕነ ምን ንርኤ ባና ናየን በርሀተን እንርኤ። ህተን ረይም ዶል ንሕና እንቀድር ከነዓረ እበን መስሌና። እሞም ዶል ንበገስ፣ እም አቅረ ንበገስ። ውሊ ደሀብዬ፣ ውሊ ሶሚቼ፣ ሚ ኢደዮ ትብለኒ። ንሕፈር ወንትፈኖ ወሐሬ ሕነ ረቢ ዐድና በልሴና ምንገ ለደሀብ ነፈግሮ እብላ። ውብላ እባ እዜ ለደሀባ ሶሚታ ኩሉ እንደፍኖ ወእንገይስ። ከም ጌስና መካይን ባያ ግንዓረ እበን። መካይን ግንዓረ እበን ይንቀድርኒ። መካይን እተያ ህለያ። ብዲር ሓልፋተን ወምን ረይም ትንርእየን። ካልእ ሳልስ ዮም ከማን ግንዓርየን ይንቀድርኒ። አዘ እሉ ከሉ ከምሰል ገአ፣ እንገይስ ዲብ ሐቴ አካን ዶል ሸንከት ላባ ፈገርና ማይ ኡሌ ዕጨይ ድባዕ ዲቡ አቴና። አዘ እሊ ዱር እሊ ሰዓት አርድ መሳ ላሊቱ ወሕነ መካይን ግንዓረ እንገይስ ህሌና። አዘ አከሪት ብዙሕ ጸንሐና። አከሪት ብዙሕ ጸንሐና። ወአና ብዲር ግዕስ ልብዬ፣ ፈርሀት አለብዬ ወገለ ክፎ እግል ሰውረት ነጌስኮ እግላ መካይን እግል ዓሬ ሌጣ እብል ህሌኮ። ህተ አዘ ሽዋያ አልት ወዴ ወክልኢትና ሐቴታ ክክል እሊ ገብእ ሞራት እዳይና ብና። ወእንገይስ ወከላስ ሶሚታ ወደሀባህ ዳፍናሙ ህሌና ወዐድ ጌስና ፈገርና ምኑ። አዘ ክና እንደ እንገይስ አርድ እግል ልጽበሕ አንበታ። መንኪናት ብዲር ሐልፈያና በያን ዐረበን ህሌና። አከሪት ህየኒ ሰጃዐትና ገብር አያ ሐቴ ከራይ ባክና ትባጽሕ፣ ሐቴ እብ ግራና፣ ሐቴ ምን ቀዳምና ልካረፋና። እምበል ሐይዋን፣ እምበል ከም አባግዕ ወዐጣል ሐሰብናህን ወላ ኢፈርሀናህን። ኢፈርሀትና ገብር አያ ከራይ ለፈሪህ ቱ እግሉ እግል ትብለዐ ተሐዜ። እግልና ላኪን በስ ክልና ዶልታ እብ ቀዳምና ወግራና እንደ ለሓልፋ እስክ ባካት ዐድ አብጽሐያና ነቀብል አስክ ዐድና። ጽብሕ ምድር ቤት ነአቴ። ጽብሕ ምድር ቤት ከም አቴና ለእናስ አያም መየት እንደ ቤላ እተ ዐራቱ እተ ዐርቃዩ ለዐቅብ ጸንሐና። አዜ ምትብሎ እላ ከዲጃ ወለት የቲመት አነ ምስላ ብዕብየ ዐልኮ፣ ምስል እም ወአብ ዐላ እግልየኒ ሐመድካ እግላ ረፍዕ ወከረመየኮ ትብሎ። እሊ ሰበብ እለ አምጸአነ። ወከላስ፣ ወምን እላ ዛበጦት አድሐነያ ወአምነያ። ወንዋዩ ለዶል ህተ አትየት ንዋዩ ጣለቃ ወፈረራ። አዜ ምን ኢዴ? አዜ ትብለኒ ከዲጃ ሕቼ ትብለኒ ሃ ብላ። አነ ዐምሳት ህሌኮ ትብለኒ። አነ ዐምሳት ህሌኮ፣ እዘ እላ ፈጅር ህየኒ፣ ፈጅራ ግንጊስ ቱ ግላ መካይን ግንካረፍ። ዐምሳት ሰበት ህሌኮ፣ አነ ሰውረት ግጊስ ኢቀድርኒ ትብለኒ። ከዐምሳት ሐቆ ህሌኪ፣ ክል እሊ ገብእ ድርጽኪ ወክፉፍ ከፎ ግትእሴሩቱ፣ እንቲ ግትጀፈ ሸዕብየት ምን ግቲደ ኢላ ትቀድሪ፣ ወላ ሐበት ግቲደ ኢላ ኢትቀድሪኒ። አዜ እሊ ሰበት ገብአ፣ እንቲ ወላ ሐቴ ከላስ ቤትኪ ትገሰይ እብላ እዘ አነ ሐርቅ። ለዐምሰት ናያ ኢፈቴኮሆኒ። አዜ እሊ ከም ቤለተኒ፣ ከላስ ገሰይ ቤትኪ እብላ። ከላ ደሀብ ንሕፈሮ ትብለኒ። አዜ ቀደማ ቅባር ማጽእ ቱ። ለአካን ለዲበ ቀበርናሁ፣ ሐፈርና ከደፈናሁ፣ ሕድ ሕድ ኩላ ሕድ ተሓበረት። ከፎ ንርከቦ እሊ ደሀብ እሊ። በዳም ኢነአካኑ። እበያ ንርከቦ። ደሀብ ኢረከብና፣ ሶሚት ኢረከብና፣ መርዓታ፣ እሊ ኩሉ ደሀባ ወሶሚታ ወሰርጎሃ ምስል ተሐት ተነከት እንደ አቴና ትደበናሁ። ውተያ ንረክቦ እዘ እሊ። እንርከቦ ሰበት ኢቀደርና ምን ኢዴ። ከላስ አነ ደሀባ ናይ ኢኮን እግልዬ፣ ሐደግኮ ሰውረት ፈገርኮ። አዜ ዶል ለሰውረት ፈገርኮ፣ ህታ ግራዬ ተርፈት ወሕጻን ወልደት፣ ለሕጻን ዐባ። አዜ ዶል ርእዮ ለሕጻን፣ እንታማ ምና ከሪት ፋግር፣ እንታ ድርጽ እምካ ግትበላዕ ትሐዘ ዐልካ እብል እባ ልብዬ። ምስጢር ዮም ተሃገ እባ ሌኮ። እዘ ምን ወዴ፣ አነ ሰውረት ፈገርኮ፣ ምን ሰውረት ከም አቅበልኮ፣ እተ ቤታ መጸኮ። እተ ቤታ ከም መጸኮ፣ ክልኤ ዮም ደብአተኒ። ሕድ እንደ ንስዕም ወእንደ ንትሃጀክ፣ ዐድ ብዕድ እንደ ይርኤ፣ ሰልፍ ቤታ መጸኮ፣ ምን ሰውረት ከም መጸኮ። ወከላስ፣ እዘ እሊ ከም ወዴና፣ ሚ ትብለ ዐልኪ፣ ሚ ትወደ ዐልኪ፣ እብላ እዘ አነ። አነ አሽዓር እወደ ዐልኮ፣ ወሐለ ውበከ ወእጃምም ዐልኮ። ለጊሳትና ለእናስ ከማን ሐቆኪ ሐድጌኒ ወሐደግኮሆ፣ ወናስ ብዕድ ተህዴኮ፣ ክልኤ ወለት ወለድኮ፣ ምስሉ እግል እንበር ኢቀደርኮ። እንደ ቴለት ክልኤ ድቁጣት አዋልድ አንሳት እብ ሰብ ታብዕን ልከረ ዲበን ከም ዐላ እንዴ ተአምር ገይስ ወመረ ለተሐሳስበካ። አነ ህዬ ሚ ቤሎ፣ ቀደም ጊሰቼ ሰውረት እግሉ እንደ ረከብኮ፣ እለ አሲትካታ፣ ሰኒ ጽበጣ፣ ቡን ትወዴ እግልካ፣ ናብራ ትወዴ እግልካ ትነፈዐካ፣ ወህታተ ምንካ ወኬን፣ ለሒለት ናየ ዐድ ጻውረት ህሌት፣ እላ እምታ፣ ክናይ ቲዳያ፣ ከም እቤሎ፣ ተሐላወሺ ዲባ ርኤክ ሌኮ፣ የሀይ ወለት ሐመድ ዐሊ ሪሙ ምና ልብለኒ። ከላስ አነ ቤሎ፣ እላ ህግያ፣ እላ እንዴ ኢትሃጌኳ እግል እጊስ ሰበት ይሐዜኮ ተ አነ፣ ወአነ ብግስት አነ አስክ ሰውረት። ወሐቆሃ ለዐድ ሐደግኮ ወናደልኮ፣ ሰውረቼ ፈገርኮ። አዜ እሊ እግል ኢበለኪ፣ አዜ ወለት አንስ እናስ ዛብጣ ዲህላ፣ እግሉ ትናቅስ ምኑ ለህሌ። ናብራሁ ግትኢዴ፣ ልባሱ ግትሕጸብ፣ ቡኑ ግትርፈዕ፣ አጀኒቱ ግትሕቀፍ፣ ቤት ግትርፈዕ፣ ቤት እም በርሀት ናይ ቤት ተ። እግለ ዛብጣ ዲህላ፣ እግሉ ትነቅስ ምኑ ህላ፣ እሊ እትሊ አመረዩ። ወክልኤ ሒለት በን ላኪን አዋልድ አንሳት፣ ላመ እኪት ትረፍዓሃ፣ ላመ እኪት ቀድራሃ፣ ላመ እኪት እንደ ሓለፈያሃ፣ ከዲብ ሰኔት በጽሓ። አዜ ሒለት ናይ ወለት አንስ ወላ እሊ እንዴ ቴልኪ ትሽርሕያ ኢትቀድሪኒ። አዋልድ አንሳት ኤረትርያ፣ እግል ልርከባ ሕቁቀን ረመጭ እንደ ኬዳያ፣ ሐና እመን ወዕጨይ ባንዴረተን ሐዘያ፣ ጸብሕ ኢኮን ወድራር ማይ ኢሰተያ፣ ኢተዐጸፈት ቅልጭመን ከደን እንደ መየያ፣ ምን ድክዓ ዐድ ማየን ሕርየተን ረክበያ። ሰርጎ እንቲ ክቡዳ ላሊ ጸብሕ ግኖሳ፣ በርቅ እንቲ ጊመት ልባ ሀዱዳ፣ ካድራ ከድር እንቲ ሸማል ለብሩድ ዕዛላ፣ እምበሌኪ ኢገብእ ዐድና እንቲ ጀላላ። ዲብ አና ነብር ዐልኮ ሻርክት ማሕበር ተሓየርኮ መጃቀት ገለቤ ናውየት ህሌኮ። ሰርጎ እንቲ ድራር ጋሻይ ወባይት፣ ክቡዳ እንቲ ሐሊብ ንዋይ ሄባይት፣ ወቀይቂ ልትዐሬ እንቲ ወለት አንሳይት። ሽክረን ፋጥናዬ፣ አነ ከማን ዮም እሊ፣ አሽዓርዬ ግለ፣ ምን እለ ሐር እሊ ወዴኩም እግልዬ መቃበለት እግልዬ ለተሰክብ ኢኮን፣ ሒለት ግተውዴኒ ቱ። ሰኑ ወአባን ከም እሽዕር ወዴኩኒ። ሰኑ ወአባን ህዬኒ፣ ለአሽዓርዬ ደረጀት ከም በጽሕ እግል ኢዴ፣ አነ ብዙሕ ሒለት አውዴኩኒ ዮም። መረ ሐምደኩም ፋጥናዬ ወክልኩም መልሂትኪ፣ ኩሎም እሊ በርናምጅ ለአዳለው እግልዬ፣ ሐምደኩም፣ ሐምዴዬ ትብጽሐኩም እግል ኢበለኩም ሐዜ ወሽክረን። ግሩም፣ ሽክረን ከዲጃ፣ እግል ሐምደኪ ፈቴ፣ እግል ለሀብኪኒተ ፉርሰት እብ ድግማን፣ ወእንሻአላህ፣ እብ ብዕድ ሽቁል፣ ለአትዋጅሀና፣ ወእንሻአላህ ዲብ ሽቁልኪ ዐውተ ወሰርገል፣ ወዓፍየት ታመት እተምኔ እግልኪ፣ በርናምጅነ ዮም ዲብ እለ እግል ልትመም ቱ፣ ከሓይሳም ወሓይሳት መተቅብለትና፣ ከመ እግሉ ትታብዑ ለጸናሕኩም፣ ዮም ምስል ሙናድለት ከዲጃ መሐመድ ዐሊ ለወደይናሁ በርናምጅ ዲብ እለ ታምም ህላ። ህላ። ምስልነ ለላ ምሰውርና ዳዊት ገብረአብ እግል ልግበእ ቱ። እለ አካን በርናምጅና እግል ንቀድም ለሰምሐው እግልነ ህዬ መጥዓም አድያፋ፣ ከምሰልሁመ ዲብ እለ አካን ሕትነ ምስልነ ለህሌት ሰሚረ ዐብዱልወሃብ እግል ኩሎም ሐምዶም። ምሴት ኬር ወበርከት ምስል ለተለ በርናምጃትና።